ܫܠܡܐ ܥܠܝܟܘ، ܐܫܡܝ ܒܣܢܐ ܕܠܢܘ، ܟܘܝܢ ܒܐܝ ܡܕܝܢܬܐ ܕܓܘܬܪܣܠܘ ܒܐܠܡܢܝܐ. ܟܒܥܢܘ ܬܗܢܝܘܬܐ ܠܘ ܚܘܕܪܐ ܐܬܘܪܝܐ ܕܓܘܬܪܣܠܘ، ܕܩܕܝ ܠܗ 40 ܫܢ̈ܐ، ܦܨܝܚܐ ܝܢܐ ܠܢ 40 ܫܢ̈ܐ ܥܐܕܐ، ܘܠܘ ܚܘܕܪܐ ܐܬܘܪܝܐ ܓܠܒܐ ܣܡܠܗ ܠܥܠܝܡܘܬܐ، ܦܠܚܢ̈ܐ، ܠܢ ܢܝܫ̈ܐ ܣܡܠܗ ܦܠܚܢ̈ܐ ܒܘ ܙܒܢܝܕܐ، ܘܣܡܠܗ ܪܩܕܐ، ܥܠܘ ܚܣܬܐ، ܬܥܒ ܓܠܒܐ، ܘܒܘ ܕܪܒܢܣܬܐ ܡܠܟܐ ܠܢ ܥܡܝܕܢ، ܘܠܢ ܢܝܫ̈ܐ، ܘܠܐ ܙܥܘܪ̈ܐ، ܗܐ ܢܦܩ ܡܝܕܢܐ ܡܢܗ، ܐܕܝܥ ܡܝ ܟܘܢܐ، ܡܝ ܝܢܐ ܐܬܪܢܐ، ܡܢ ܠܫܢܐ ܟܬܐ، ܡܢ عادات ܟܬܠܢ، ܦܨܝܚܝܬܢ ܓܠܒܐ، ܘܐܠܦ ܐܠܦ ܒܪܝܟܐ ܗܘܐ ܠܗ ܠܘ ܚܘܕܪܐ ܐܬܘܪܝܐ، ܘܫܢܝܐ ܗܘܐ ܠܗ ܥܡܪܐ ܝܪܝܟܐ. ܬܘܕܝ ܓܠܒܐ. ܐܕܝܘܡܐ ܐܘ ܕܘܟܪܢܐ ܕܘ ܫܘܬܐܣܐ ܕܘ ܚܘܕܪܝܕܢ ܐܬܘܪܝܐ ܓܘܬܪܣܠܘ. ܡܘ ܝܘܡܐ ܕܐܬܝܢܐ ܐܘܠܐ ܠܓܘܬܪܣܠܘ، ܒܫܬܐ ܕ1980، ܗܠ ܐܕܝܐ، ܐܬܝܢܐ ܠܘ ܚܘܕܪܢܐ، ܠܘ ܚܘܕܪܝܕܢ ܐܬܘܪܝܐ. ܡܪܐ ܠܟܝܬܐ ܟܬ ܒܘ ܚܘܕܪܐ ܕܪܘܥܐ ܓܠܒܐ. ܒܓܝܐ ܕܘ ܚܘܕܪܐ، ܕܝ ܣܦܝܪܐ ܓܠܘ، ܕܘ ܦܘܠܟܠܘܪ، ܟܝܬܐ ܕܝ ܡܕܪܫܬܐ ܘܟܝܬܐ ܣܬܪ ܘܣܬܪ ܗܘܟܐ ܓܠܒܐ ܡܝܕܢ̈ܐ، ܓܠܒܐ ܡܝܕܢ̈ܐ ܟܝܬܐ ܒܓܘܗ. ܐܘܢܐ ܕܟܬܠܝ ܡܕܥܘܬܐ ܐܫܡܐ ܒܘ ܠܫܢܐ ܣܘܪܝܝܐ، ܦܡܘܟܣܐ ܐܒܥܢܐ ܕܡܠܦܢܐ، ܥܡ ܚܒܪܢ ܕܡܠܦܢܐ، ܕܡܫܬܘܬܦܢܐ، ܕܡܠܦܢܐ ܐܘ ܠܫܢܐ ܣܘܪܝܝܐ. ܒܩܡܝܬܐ ܟܬܐ ܝܥܩܘܒ ܓܠܝ، ܛܪܐ ܠܗ ܚܝܦܐ ܐܘܢܐ ܗܘܝܠܝ ܙܘܕ ܡܢ 30 ܫܢ̈ܐ. 32 ܫܢ̈ܐ ܘܠܐ 33 ܫܢ̈ܐ ܕܡܠܦܢܐ ܐܘ ܠܫܢܐ ܣܘܪܝܝܐ ܒܓܘܗ ܕܘ ܚܘܕܪܝܕܢ، ܕܘ ܚܘܕܪܐ ܐܬܘܪܝܐ، ܕܓܠܒܐ، ܓܠܒܐ ܥܠܝܡ̈ܐ ܕܟܬܘ ܝܢܐ ܙܥܘܪ̈ܐ، ܕܐܘܥܕܐ ܗܘܢ ܥܠܝܡ̈ܐ ܪܒܣܐ، ܕܝܪܦܝ ܐܘ ܠܫܢܐ ܣܘܪܝܝܐ. ܐܘ ܡܝܕܐ ܕܟܬܠܝ ܫܒܗܪܐ ܐܝܒܗ ܓܠܒܐ، ܗܢܐ ܐܢܐ ܡܬܐ ܕܥܠܝܡ̈ܝ ܕܐܬܢ ܗܘܐ ܥܡ ܐܢܐ ܥܝܡܬ̈ܐ، ܐܡܛܢܐ ܗܘܐ ܠܪܟܐ ܕܝܠܦܝ ܒܕܘܪܬ ܕܘ ܠܫܢܐ ܣܘܪܝܝܐ. ܡܢܝܗܝ ܐܝ ܪܝܡܐ، ܐܝܠܐ ܐܝ ܪܝܡܐ ܟܘܦܢ، ܓܠܒܐ ܕܟܬܠܝ ܫܒܗܪܐ ܐܝܒܗ ܕܝܠܝܦܐ ܘܡܠܦܠܗ ܒܬܪ ܗܘܝܐ ܡܠܦܢܝܬܐ ܣܐ، ܘܠܐ ܐܝܠܘܢܐ ܡܪܘܓܐ ܐܝ ܒܪܬܐ ܕܚܘܢܝ، ܘܠܐ ܐܠܝܙܒܬ ܓܢܕܘܣ، ܘܠܐ ܓܠܒܐ ܐܝܬܐ ܕܡܠܟܐ ܕܠ، ܘܣܬܪ ܟܝܬ ܟܡܐ ܢܫ̈ܐ ܕܐܬܢ ܗܘܐ ܥܡ ܐܢܐ ܥܝܡܬ̈ܐ ܕܐܡܛܢܐ ܕܝܠܦܝ ܠܫܢܐ ܣܘܪܝܝܐ، ܗܢܐ ܟܕܝܠܝܦܝ ܓܠܒܐ، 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 ܘܟܡܚܝ ܡܬܥܒܐ ܪܘܚܝ ܢܟܣܐ ܒܠܠܝܐ، ܒܝܡܡܐ ܡܠܦܝܐ ܐܢܐ ܥܝܡܬ̈ܐ ܠܘ ܠܫܢܐ ܣܘܪܝܝܐ. ܐܢܐ ܠܘ ܟܒܥܢܐ ܡܫܓܢܐ ܥܠ ܚܘܕܪܐ ܐܬܘܪܝܐ ܕܟܬܝܐ ܐܕܝܘܡܐ ܓܠܒܐ ܩܘܝܐ، ܟܝܬܐ ܥܠܝܡ̈ܐ ܟܝܬ ܗܢܐ ܪܒܬܪ ܡܢܝ، ܟܬܘ ܝܢܐ ܒܘ ܫܬܐܣܐ، ܕܟܬܘ ܝܢܐ ܡܫܬܐܣܐ ܐܘ ܚܘܕܪܐ ܐܝܠܘ ܟܬܠܝ ܓܠܒܐ ܣܐ ܫܒܗܪܐ، ܒܥܠܝܡ̈ܐ ܕܒܬܪ ܡܢܝ ܝܢܐ، ܒܬܪ ܡܢ ܕܐܢܐ ܐܬܝܢܐ ܡܠܝ ܒܫܬܐ ܕ80 ܘܒܬܪ ܗܠ ܐܕܝܘܡܐ، ܥܠܝܡ̈ܐ ܓܠܒܐ ܕܥܒܕܐ ܘܕܣܡܐ. ܐܝ ܣܦܝܪܐ ܓܠܘ، ܗܝ ܣܐ ܟܬܠܗ ܘܫܠܝܕܐ ܒܩܡܝܬܐ ܕܐܬܝܢܐ ܕܚܙܝܠܝ ܚܕ ܡܚܒܪܢܐ ܡܝܩܪܐ، ܚܘܕ ܥܒܕܘ ܕܝܡܝܪܠ، ܟܬܘ ܗܝ ܐܘ ܫܠܐ ܘܒܬܪ ܟܐ ܐܚܘܢܝ ܦܗܡܝ ܘܒܬܪ ܟܬܘ ܓܠܒܐ ܢܫ̈ܐ، ܟܠ ܚܕ ܟܡܫܓܠ ܒܣܡܬܐ ܕܟܬܘ ܗܝ ܐܘ ܫܠܐ ܕܡܝܕܢܢܝ. ܐܝܠܘ ܐܢܐ ܒܣ ܟܒܝ ܡܫܓܢܐ ܒܗܢܐ، ܒܡܪܕܘܬܐ، ܘܒܘ ܠܫܢܐ ܣܘܪܝܝܐ، ܒܬܪ ܗܢܝ ܐܘܥܕܐ ܕܗܘܝܢܐ ܪܒܐ ܐܫܡܐ ܒܘ ܥܡܪܐ، ܙܘܕ ܡܢ 70 ܫܢ̈ܐ، ܙܘܕ ܡܢ 30 ܫܢ̈ܐ ܡܩܪܝܠܝ ܡܗܪܓܠܝ ܥܠܝܡܢܝ ܕܐܕܝܘܡܐ ܟܥܙܝܢܢ ܐܫܡܐ ܘܓܠܒܐ، ܐܝܠܘ ܟܠ ܝܘܡܐ ܕܚܘܫܒܐ 2 ܫܘܥ̈ܐ ܡܠܦܢܢ ܐܘ ܠܫܢܐ ܣܘܪܝܝܐ. ܘܠܐ ܛܪܝܢܐ ܡܢܝܗܝ ܘܠܐ ܛܪܝܢܐ ܡܢܝ ܘܪܚܡܝ ܗܘܐ ܗܢܟ ܣܕ ܗܪܓܝ، ܘܠܐ ܡܥܓܙܝܠܝ أبداً ܘܗܢܟ ܠܐ ܡܥܓܙܠܝ ܘܗܘܟܐ ܪܚܡܠܝ ܓܠܒܐ ܬܘܝܢܐ ܡܚܕܘܕܐ. ܐܝܠܘ ܒܘ ܙܒܢܢܐ ܚܪܐ ܕܐܬܝ ܡܠܦܢܐ ܙܝܕܢ ܒܪܨܘܡ، ܕܐܬܝ ܡܘ ܐܬܪܐ، ܘܕܟܬܝܐ ܗܝ ܚܕ ܡܢ ܡܠܦܢ̈ܐ ܪܒܐ ܡܝܩܪ̈ܐ ܘܝܕܝܥ̈ܐ ܡܫܒܥ̈ܐ ܒܘ ܠܫܢܐ ܣܘܪܝܝܐ، ܘܕܟܡܠܦ ܘܕܣܡܠܗ ܟܬܒ̈ܐ ܕܝ ܫܫܠܬܐ ܕܘ ܠܫܢܐ ܣܘܪܝܝܐ ܥܡ ܚܒܪ̈ܢܐ ܕܘ ܐܬܪܐ. ܡܘܟܣܐ ܐܘܢܐ ܗܘ ܩܕܢܐ، ܗܘ ܐܒܥܢܐ ܕܡܠܦܢܐ، ܐܒܥܢܐ ܕܗܝ ܘܐܝ ܡܠܦܢܝܬܐ ܪܝܡܐ ܐܘ ܐܝܠܐ، ܕܡܠܦܝ ܠܫܢܐ ܣܘܪܝܝܐ. ܦܐ ܡܘܚܣܐ ܝܘܡܢ̈ܐ ܚܪ̈ܘܐ، مع الأسف، ܟܐܡܪ ܥܡ ܟܠ ܚܒܛ ܕܐܕܥܢܐ ܕܐܬܝ ܟܘܪܘܢܐ ܣܬܐ، ܕܐܘ ܚܕܪܝܕܢ ܗܘܝ ܒܣܝܪܘܬܐ، ܠܐ ܒܣ ܐܘ ܚܕܪܝܕܢ، ܒܪܝܬܐ ܟܠܗ، ܡܘܚܣܐ ܟܠ ܡܕܐ ܟܠܝ ܘܠܫܢܐ ܟܠܝ، ܘܕܥܘܙܝܢܐ ܓܘ ܢܛܪܝܢܐ ܡܟܬܒ̈ܐ. ܐܢܐ ܡܠܟܐ ܡܪܘܓܐ، ܡܠܦܢܐ ܕܠܫܢܐ ܣܘܪܝܝܐ ܓܘ ܚܕܪܐ ܐܬܘܪܝܐ، ܟܐܒܥܢܟܘ ܓܠܒܐ ܓܠܒܐ ܠܩܡܐ ܐܝܕܝ ܡܫܬܐܣܐ ܬܘܕܝܬܐ ܓܠܒܐ ܠܚܒܪ̈ܢܝܕܢ ܘܦܘܫܘ ܒܫܠܡܐ. ܝܐ. ܫܝܢܐ ܡܘܪܝܣ. ܐܘܢ ܣܬܐ ܟܕ ܗܕܡܐ ܒܘ ܚܕܪܢܐ، ܟܐܒܥܢܐ ܬܗܢܝܬܐ ܠܐܢ 40 ܫܢ̈ܐ ܕܩܕܝ ܠܗ ܐܘ ܚܕܪܢܐ، ܕܗܘܝ ܠܝ ܡܝ ܫܢܬܐ ܕ93 ܒܗܕܡܐ، ܘܕܚܙܐ ܠܢ ܓܠܒܐ ܦܠܚܘܢܐ ܣܡܠܗ ܐܘ ܚܕܪܢܐ ܕܝܕܢ، ܬܥܒ ܓܠܒܐ ܡܥ ܚܒܪ̈ܘܢܐ، ܘܡܕܐ ܕܩܕܝܪܝܢܐ ܒܝ حركة ܡܬܘܢܝܬܐ، ܓܘܪܢ ܕܪܘܚܝܢܐ ܕܣܡܠܢ، ܐܬܝ ܡܢܢ ܣܝܡܝܢܐ ܣܡܠܢ، ܠܐ ܢܩܨܪ ܠܢ ܟܡܐ ܕܬܝܩܢܐ ܒܘ ܚܕܪܢܐ ܗܠ ܥܕܐ. ܘܡܕܐ ܕܗܘܝ ܡܪܒܐ ܠܗ ܓܒܐ، ܓܒܐ ܓܠܒܐ ܐܬܢ ܗܘܢ ܡܡܢܘܢ ܡܢܢ ܘܥܡܝܕܢ ܓܠܒܐ ܟܡܐ ܕܬܝܩܢܐ ܗܘܝ ܡܠܚܐ ܣܡܠܢ ܥܠ ܐܘ ܣܝܦܐ، ܗܘܝܐ ܡܕܐ ܥܠ ܐܘ ܥܠܡܝܕܢ، ܐܘ ܚܕܪܐ ܟܠܢܐ ܩܝ ܟܠܝܬܝܕܐ ܢܕܝܦܬܐ ܗܘܐ ܥܡ ܐܘ ܥܠܡܐ ܟܠܗ. ܘܟܐܒܥܢܐ ܬܗܢܝܬܐ ܠܚܒܪ̈ܘܢܐ ܕܟܠܢ ܗܠ ܥܕܐ ܒܘ ܚܕܪܢܐ ܘܕܟܠܢ ܒܝ حركة ܡܬܘܢܝܬܐ ܘܬܘܕܝ ܓܠܒܐ. ܚܒܪ̈ܘܢܐ ܡܝܩܪ̈ܐ، ܫܠܡܐ ܥܠܝܟܘ، ܐܢܐ ܟܡܝܠ ܫܡܥܘܢ، ܐܘ ܡܫܬܐܠܢܐ ܕܐܬܪܐ ܕܐܘ ܚܝܘܕܐ ܐܬܘܪܝܐ ܒܐܠܡܢܝܐ ܘܪܝܦܝ ܡܨܥܝܬܐ، ܘܐܘܦ ܗܕܡܐ ܢܗܪܟܐ ܒܘ ܚܕܪܐ ܐܬܘܪܝܐ ܕܓܘܬܪܣܠܘ. ܐܢܐ ܡܓܠܘܐ ܠܝ ܒܝ ܫܢܬܐ ܕ2014 ܢܗܪܟܐ ܐܠܡܢܝܐ ܠܓܘܬܪܣܠܘ، ܘܐܬܝܢܐ ܠܪܟܐ ܠܐܘ ܚܕܪܐ ܐܬܘܪܝܐ ܓܘ ܙܒܢܐ ܣܬܐ، ܝܥܢܝ ܗܘܝܢܐ ܗܕܡܐ. ܘܡܕܐ ܕܫܡܥܢܐ ܗܫ ܡܘ ܐܬܪܐ ܥܠ ܐܘ ܚܕܪܐ ܐܬܘܪܝܐ ܕܓܘܬܪܣܠܘ، ܡܕܢ̈ܐ ܓܠܒܐ ܡܥܠܢܐ ܩܪܥܘܢܐ ܗܘܐ، ܘܚܕܪܐ ܐܬܘܪܝܐ ܫܡܥܢܐ ܓܠܒܐ ܕܟܬܠܗ ܐܝܕܬ̈ܐ ܚܘܪ̈ܐ، ܦܠܚܘܢܐ ܓܠܒܐ ܒܘ ܐܬܪܐ، ܒܟ ܣܝܘܪ ܕܐܘ ܐܬܪܐ ܟܠܗ، إن كان ܒܘ عراق ܘܠܐ ܒܛܘܪ ܥܒܕܝܢ ܘܠܐ ܒܝ ܓܘܙܪܬܐ ܒܣܘܪܝܐ، ܘܚܕܪܢܐ ܟܬܠܗ ܓܠܒܐ ܦܠܚܘܢܐ ܒܟ ܣܪ̈ܢܝ ܟܠܗ ܕܐܘ ܐܬܪܐ. ܘܟܬܠܗ ܦܠܚܘܢܐ ܗܪܟܐ ܒܐܠܡܢܝܐ ܣܬܐ ܚܕ ܡܐ ܚܘܕܪ̈ܐ ܪܒܐ ܝܕܝܥܐ ܒܐܠܡܢܝܐ ܘܪܝܦܝ ܡܨܥܝܬܐ. ܒܘ ܕܘܟܪܢܢܐ ܕܐ 40 ܫܢ̈ܐ، ܟܡܗܢܝܢܐ ܐܘ ܚܘܕܪܐ ܐܬܘܪܝܐ ܘܐܗܐ ܗܕܡܝܕܐ، ܟܡܗܢܝܢܐ ܐܝ ܐܘܡܬܐ ܐܬܘܪܝܬܐ ܟܠܗ ܕܟܬܠܗ ܚܘܕܪ̈ܐ ܗܘܟܐ ܕܟܡܥܠܢ ܒܘ ܪܝܫܐ. ܫܠܡܐ ܥܠܝܟܘ ܚܒܪ̈ܘܢܐ، ܥܡܝܟܘ ܥܙ ܓܪܫܘ، ܡܘ ܚܘܕܪܐ ܐܬܘܪܝܐ ܕܡܕܝܢܬܐ ܕܓܘܬܪܣܠܘ. ܐܚܘܢܘܢ̈ܐ، ܐܘܢܐ ܐܬܝܢܐ ܡܓܠܘܐ ܠܝ ܠܐܠܡܢܝܐ ܒܝ ܫܢܬܐ ܕ1989، ܐܬܝܢܐ ܠܡܕܝܢܬܐ ܕܓܘܬܪܣܠܘ، ܗܘܝ ܠܝ ܠܩܝܐ ܥܡ ܚܒܪ̈ܘܢܐ ܗܪܟܐ ܒܘ ܚܘܕܪܐ، ܒ1990 ܗܘܝܢܐ ܗܕܡܐ ܗܪܟܐ ܒܘ ܚܘܕܪܐ ܥܡ ܚܒܪ̈ܘܢܐ، ܡܫܬܘܬܦ ܠܢ ܥܡ ܚܒܪ̈ܘܢܐ ܦܠܚܘܢܐ ܡܫܚܠܦܐ، ܟܬܘܐ ܣܦܪ ܪܓܠܘ ܓܘ ܙܒܢܐ، ܟܬܘܐ ܦܘܠܟܠܘܪ ܓܘ ܙܒܢܐ. ܒܬܪ ܗܘܝ ܠܢ chance ܕܫܩܝܠܢ ܗܪܟܐ ܚܘܕܪܐ ܡܠܟ ܒܡܕܝܢܬܐ ܕܓܘܬܪܣܠܘ، ܒܝ ܫܢܬܐ ܕ1994 ܟܡܐ ܕܬܝܩܢܐ. ܗܪܟܐ ܡܪܘܚ ܠܢ ܐܘ ܦܠܚܘܢܝܕܢ، ܕܝܣܐ ܡܫܘܫܛ ܠܢ ܐܓܘܕܐ، ܘܐܘܢܐ تقريبا ܡܘ ܙܒܢܐ ܕܗܘܝܢܐ ܗܕܡܐ، ܗܠ ܐܕܝܘܡ ܣܬܐ ܟܥܒܕܢܐ ܒܣܝܥܘܬܐ ܕܐܘ ܚܘܕܪܐ ܐܬܘܪܝܐ ܕܓܘܬܪܣܠܘ، ܘܩܕܝܪܝܢܐ ܒܙܒܢܐ ܕܣܝܡܝܢܐ ܓܘܕܐ ܕܒܘܕ ܘܩܨܝܢܐ، ܘܟܬܘܐ ܠܢ ܦܘܠܟܠܘܪ ܟܡܐ ܕܬܝܩܢܐ، ܒܠܟܐ ܠܬܘܐ ܚܬܘܬܐ ܓܘ ܪܝܦܝ ܟܠܗ، ܘإن شاء الله ܘܥܕܐ ܓܡ ܡܩܘܝܢܐ ܠܗ ܙܕܬܪ ܡܘ ܡܕܐ ܕܟܬܘܐ ܣܬܐ، ܒܣ ܟܬܘܬܐ ܣܬܐ، ܐܝ ܟܘܪܘܢܐ ܐܫܡܐ ܡܩܠܐ ܠܗ ܐ ܦܠܚܘܢܐ بشكل عام. ܐܘ ܡܕܐ ܕܟܘܒܥܢܐ ܐܕܝܘܡܐ ܩܕܪܝܢܐ ܡܫܘܫܛܝܢܐ ܐܘ ܦܠܚܘܢܐ ܙܕܬܪ ܥܡ ܚܕܘܕܐ، ܟܐ ܚܒܪ̈ܘܢܐ، ܟܐ ܗܕܘܡܐ ܕܚܘܕܪܐ، ܟܐ ܗܕܘܡܐ ܕܚܘܕܪܐ ܐܚܪܢܐ، ܟܐ ܣܚܬܐ ܕܚܘܝܘܕܐ ܥܡ ܚܕܘܕܐ، ܘܗܪܟܣܐ ܟܘܒܥܢܐ ܬܘܕܝܘܬܐ ܣܝ ܠܝ ܣܚܬܐ ܕܐܘ ܚܘܝܘܕܐ ܐܕܝܘܡܐ ܩܕܝܪܐ ܕܢܥܕܪܐ ܠܢ ܕܣܝܡܝܢܐ ܐܝ ܟܝܠܐ ܟܡܝܠܐ ܐܘ ܩܒܘ ܒܘ ܥܪܒܘܝܐ، ܟܝܠܐ ܒܘ ܐܠܡܢܘܝܐ، ܣܝܡܝܢܐ ܠܗ ܠܝ ܥܠܝܡܘܬܐ، ܡܬܝܩܢܐ ܐܙܝܠܢ ܐܚܢܢ ܣܬܐ ܐܘ ܚܘܕܪܐ ܐܫܡܐ ܡܨܪܦ ܙܘܝܕܐ ܡܓܒܝܢܐ ܣܬܐ، ܒܣ ܢܩܚܪܬܐ ܟܘܒܥܢܐ ܬܘܕܝ ܠܟܠܝܟܘ ܘܠܐ ܗܕܡ̈ܐ ܕܐܘ ܚܘܕܪܐ ܐܬܘܪܝܐ ܕܓܘܬܪܣܠܘ، ܘ40 ܫܢ̈ܐ ܗܘܢ ܒܪܝܟܐ، ܦܠܚܘܢܐ ܟܫܝܪܐ، ܘإن شاء الله ܓܕ ܣܝܡܝܢܐ ܦܠܚܘܢܐ ܙܕܬܪ ܘܙܕܬܪ ܘܙܕܬܪ، ܘܬܝܚܐ ܐܘܡܬܐ ܐܬܘܪܝܬܐ.